ຂົນຫົວລຸກ ຂົນຫົວຕັ້ງກັນອີກແລ້ວທ່ານຜູ້ຊົມ, ວິທະຍາສາດກໍມາ ໄສຍະສາດກໍບໍ່ປະບໍ່ໄລ່. ລ່າສຸດຫ້າຄົນທີ່ລອດອອກມາຢ່າງປອດໄພ ຮ່ວມກັນກັບປະຊາຊົນຊາວບ້ານຫາງົວຂ້າມເຂົາ ລົງມາບົນບານສານກ່າວຢູ່ທີ່ໜ້າຖ້ຳທີ່ທັງເຈັດຄົນຕິດຢູ່. ສະບາຍດີ FC ແຟນຄລັບທຸກໆທ່ານ, ມາພົບມາພໍ້ກັນອີກແລ້ວທຸກຄົນເນາະ, ບໍ່ວ່າຈະເປັນພີ່ນ້ອງຊາວລາວ ຊາວໄທ ທີ່ກຳລັງສົ່ງແຮງໃຈ ຮ່ວມແຮງຮ່ວມໃຈກັນໃຫ້ກູ້ໄພໄທ ລາວ ແລະກໍຕ່າງປະເທດ ທີ່ປະຕິບັດໜ້າທີ່ຢູ່ທາງເມືອງລ່ອງແຈ້ງ ແຂວງໄຊສົມບູນ ລອດອອກມາໄດ້ຫ້າຄົນ ແຕ່ສອງຄົນຍັງບໍ່ປອດໄພ. ທຸກວິນາທີຄືຊີວິດສອງຄົນນັ້ນ ໂອກາດທີ່ຈະຢູ່ລອດມາກໍຖືວ່າມີໜ້ອຍ, ແຕ່ບໍ່ໝາຍຄວາມວ່າເຂົາຈະບໍ່ມີຊີວິດຢູ່. ໃນເມື່ອທາງທີມກູ້ໄພເຮັດໝົດທຸກສິ່ງທຸກຢ່າງ, ໃຊ້ວິທະຍາສາດ, ການສະກົງ, ການສະແກນ, ໃຊ້ພະລະກຳລັງທີມກູ້ໄພຫຼາຍສິບນາຍ, ແບ່ງກັນເປັນຫຼາຍຈຸ, ຫຼາຍກຸ່ມເນາະ, ເຮັດທຸກວິທີທາງ, ແຕ່ກໍບໍ່ສາມາດເຂົ້າໄປຄົ້ນຫາສອງຄົນເລິກກວ່ານັ້ນໄດ້. ມັນກໍເລີຍເຮັດໃຫ້ພໍ່ແມ່ປະຊາຊົນຢູ່ທາງບ້ານນັ້ນຮ່ວມແຮງຮ່ວມໃຈກັນ ຫາມງົວເປັນໂຕພຸ້ນນະທຸກຄົນເອີຍ, ຫາມງົວເປັນໂຕ. ມື້ເຊົ້ານີ້ນຳໜ້າພາທາງໂດຍສີ່ຫ້າຄົນທີ່ລອດຊີວິດອອກມາກ່ອນນັ້ນ ພາກັນມາແຕ່ເຊົ້າເລີຍ, ຕົ້ມເປັດຕົ້ມໄກ່, ຊື້ເຂົ້າໜົມຂອງຕ້ອນມາມອບໃຫ້ທີມກູ້ໄພໄທລາວໄດ້ກິນຮ່ວມກັນເນາະ. ຫຼັງຈາກນັ້ນກະໄດ້ມີການສຳພາດຈາກອາຈານຕິງລີ ທັງຫ້າຄົນມານັ່ງອ້ອມຂ້າງອ້ອມແອວອາຈານຕິງລີ, ເຊິ່ງເປັນພາບບັນຍາກາດທີ່ຄ່ອນຂ້າງວ່າອົບອຸ່ນ, ເຫັນແລ້ວກະດີອົກດີໃຈຈົນວ່ານ້ຳຕາຈະໄຫຼແທນຄອບຄົວຫ້າຄົນນີ້ແຫຼະ. ແລ້ວກະບໍ່ຄິດບໍ່ຝັນ ແປັບດຽວນະ ມີການທຳພິທີຂໍຂະມາລາໂທດຂອງຫ້າຄົນນັ້ນເນາະ, ຂໍຂະມາລາໂທດ ແລະກະແປັບດຽວເຫັນຫາມງົວເປັນໂຕມາເລີຍ. ງົວຄືຊິແມ່ນງົວນ້ອງໜຶ່ງເນາະ, ຫາມຂ້າມພູເຂົາມາ, ຫາມສີ່ຫາມຫ້າມາ, ປາດໂທ້ທຸກຄົນເອີຍ, ມາເອົາງົວມາບົນບານສານກ່າວ, ເຮົາເອີ້ນວ່າເອົາງົວມາບະໄວ້, ຄັນກໍລະນີວ່າສອງຄົນນັ້ນອອກມາ ກໍຈະໄດ້ປິດຊີວິດງົວຫັ້ນ ເອົາມາຖວາຍໃຫ້ອີກຄັ້ງໜຶ່ງນັ້ນເອງທ່ານຜູ້ຊົມ. ກໍຖືວ່າສຸດຄວາມສາມາດໄດ້. ທີ່ຜ່ານມາກໍມີແຕ່ອາຈານຕິງລີ ແລ້ວກໍໝໍປະຈຳໝູ່ບ້ານເຂົາກໍມາເຮັດພິທີຕ່າງໆນານາ, ກໍມີແຕ່ວ່າຈຸດທູບຈຸດທຽນ ເອົາຜົນລະໝາກລາກໄມ້ມາບູຊົມບູຊາ. ແຕ່ວ່າກໍເຫັນວ່າການຄົ້ນຫາສອງຄົນນັ້ນ ມັນຍັງບໍ່ທັນມີຄວາມຄືບໜ້າພໍປານໃດ, ກໍເລີຍຕັດສິນໃຈໃຊ້ສັດໃຫຍ່ ເອົາງົວເປັນໂຕ ທ່ານຜູ້ຊົມເອີຍເນາະ. ລາຍລະອຽດໃຫ້ທຸກຄົນໄປຊົມຄລິບວິດີໂອດັ່ງກ່າວນີ້ສາກ່ອນ. ທຸກຄົນໄປຊົມວິນາທີທີ່ເຂົາເຈົ້າຫາມງົວມາ ແລະ ຫ້າຄົນນັ້ນສີໜ້າທ່າທາງເປັນແນວໃດ, ມີຄວາມພາກພູມໃຈ ດີອົກດີໃຈບໍ່ ສ່ຳເກີດໃໝ່ ໄດ້ຊີວິດໃໝ່ຈາກທີມກູ້ໄພໄທລາວ ແລະ ຕ່າງປະເທດ. ໄປຊົມຄລິບເຫຼົ່ານີ້ແລ້ວຈັ່ງມາພໍ້ກັນໃນຊ່ວງຕໍ່ໄປ. ເພິ່ນເອົາງົວມາບະ ມີງົວມີຫຍັງມາບະ. ຢູ່ດີມີແຮງເດີທຸກຄົນເດີ. ຂອບໃຈຫຼາຍໆເດີ ຂອບຄຸນຫຼາຍໆ. ອັນນີ້ຄືສີ່ໃນຫ້າຄົນນະຄັບ. ຕອນເກີດໃໝ່ ຕອນເກີດໃໝ່ແລ້ວ. ກຳລັງໃຈຈາກພີ່ນ້ອງອັນຊາວໄທ ແລ້ວກໍຊາວ ສປປ ລາວເນາະ. ເນຍ ພາລະກິດສຳເລັດໄປແລ້ວຫ້າຊີວິດຄັບ ຍັງເຫຼືອອີກສອງ ມາຊ່ວຍເປັນກຳລັງໃຈໃຫ້ພວກຜົມນະຄັບວັນນີ້. ສູ້ໆນະ ສູ້ໆເດີ ສູ້ໆເດີ ຂອບໃຈຫຼາຍ ເດີ ສູ້ໆໄດ້ ໂອເຄ ສອງຄົນນັ້ນອອກມາ ເອົາໃຫ້ຢູ່ດີມີແຮງເດີທຸກຄົນເດີ. ຂອບໃຈຫຼາຍໆເດີ ລູກໃໝ່ມາແລ້ວ ຍັງອີກສອງອະ ແຕ່ວ່າບໍ່ຮູ້ຈັກເຂົາເລີຍເນາະ. ເຂົາເຈົ້າວ່າ ແຂງແຮງແລ້ວບໍ່? ນອນຈັກຄືນໂຮງບານ? ສາມຄືນ. ສາມ. ມື້ນີ້ມາຫຍັງ? ມາບຸນພາເວດ. ມາແຕ່ບະແຕ່ຜົນເລີຍ ຈະເປີດທາງໃຫ້ເຈົ້າອອກ. ລູກຊາຍພໍ່ນະເກັ່ງແຮງ ບໍ່ອ້ວນຫັ້ນ ໃຊ້ກໍງ່າຍ. ເປັນຈັ່ງໃດກໍບອກເພິ່ນຕື່ມ ແລ້ວເຂົາໄປນຳກູ້ໄພນັ້ນລະ. ບໍ່ ເຈົ້ານາຍເອົາມັນໄປຢູ່. ນີ້ນະ FC ແຟນຄລັບ ກໍຖືວ່າເປັນເລື່ອງລາວຂໍ້ມູນຂ່າວສານດີໆເນາະ ເປັນເລື່ອງລາວຂໍ້ມູນຂ່າວສານດີໆ. ບໍ່ເຊື່ອຢ່າລົບຫຼູ່ ມູເຕຣູບໍ່ເຂົ້າໃຜອອກໃຜ ວ່າຊັ້ນເດ. ລາວໄທເຮົາຕ້ອງມີເລື່ອງນີ້ເນາະ ແລ້ວເຮົາເຮັດບາງຄັ້ງມັນກໍໄດ້ຜົນດີເດ້. ທີ່ເຮົາພະຍາຍາມໄປເຮັດເລື່ອງວິທະຍາສາດ ເລື່ອງເຕັກໂນໂລຢີ ເຮົາພະຍາຍາມແລ້ວພະຍາຍາມອີກ ບັງເອີນເຮົາມາເຮັດປຶບ ບາງທີມັນໄດ້ກໍມີເດ້ທຸກຄົນເອີຍ ມັນໄດ້ກໍມີ. ຕ້ອງເຮັດຄວບຄູ່ກັນ ຄັນບໍ່ເຮັດຄວບຄູ່ ເຮັດແຕ່ທາງດຽວ ບາດຈົບພາລະກິດມາລະ ບໍ່ສາມາດເອົາອອກມາໄດ້ ຫຼາຍຄົນກໍຊິເວົ້າ ມີຄົນຄໍລະຫາວ່າ ໂອ້ຍ ຍ້ອນພວກເຈົ້າບໍ່ເຮັດແນວນັ້ນແຫຼະ ຍ້ອນພວກເຈົ້າບໍ່ບົນບານສານກ່າວແຫຼະ ໂນ່ນນີ້ນັ້ນໃດ. ເຮັດໃຫ້ມັນທຸກທາງ ຄັນໄດ້ກໍຊົມເຊີຍທັງສອງທາງ ຄັນກໍລະນີບໍ່ໄດ້ ຄົນຈຶ່ງບໍ່ວິພາກວິຈານ ຄົນຈຶ່ງບໍ່ເຮັດຄໍລະຫານະ ທ່ານຜູ້ຊົມເອີຍເນາະ. ແມ້ແຕ່ກະທັ່ງຕອນຖ້ຳຫຼວງນາງນອນ ກໍໄດ້ເຮັດພິທີກຳລັກສະນະແບບນີ້ໄດ໋ ມີທັງພະອາຈານແມ່ນບໍ່? ພະອາຈານອີ່ຫຍັງເກາະ? ເນນອີ່ຫຍັງເກາະ? ລືມຊື່ເພິ່ນລະ. ເພິ່ນມາແຕ່ພະມ້າຫັ້ນນະ ມາແຕ່ໄທໃຫຍ່ຫັ້ນນະ ເພິ່ນມາເຮັດພິທົງພິທີໃຫ້ ມາຂອບມາກ່າວ ຂໍອະນຸຍາດບາດກຳ ແລ້ວກໍຈຶ່ງເຫັນ. ບໍ່ເຊື່ອກໍເປັນຕາເຊື່ອ ທ່ານຜູ້ຊົມເນາະ. ເຫດການຄັ້ງນີ້ກໍຄົງຈະເປັນແບບຊັ້ນແຫຼະ ທີ່ຜ່ານມາທັງຂວັນຈ້ຳບ້ານເຂົາກໍເຮັດ ທັງອາຈານຕິ່ງລີກໍປະກອບພິທີຕ່າງໆນານາ ຈົນເຮັດໃຫ້ຫ້າຄົນນັ້ນອອກມາໄດ້. ແຕ່ຈັ່ງໃດຈັ່ງໃດເນາະ ຕາມຄວາມເຊື່ອບາງຄົນ ເພິ່ນຈະເອົາຢູ່ໃຫ້ໄດ້ຈັກຄົນສອງຄົນວ່າຊັ້ນເດ. ໃນເມື່ອມັນເປັນແບບນີ້ ເຮົາກໍໃຊ້ສັດໃຫຍ່ພຸ້ນແຫຼະ ເປັນຜູ້ມາປະເດີມພັນນະ ມາເບິ່ງດູວ່າມັນຈະເປັນແນວໃດແທ້ ຈະລອດ ຫຼືຈະລ່ວງ. ທ່ານຜູ້ຊົມ FC ແຟນຄລັບ ກໍໃຫ້ຕິດຕາມກັນຕອນຕໍ່ໄປເນາະ ໃຫ້ກົດໄລ ກົດແຊ ກົດຕິດຕາມ. ໃຜເຫັນເລື່ອງລາວການບົນບານສານກ່າວໃສ່ງົວໂຕໜຶ່ງ ກໍສາມາດຄອມເມັນມາໄດ້ເນາະ ແລກປ່ຽນບົດຮຽນນຳກັນໄດ້. ພວກເຈົ້າຮູ້ສຶກແນວໃດ? ສຳລັບຄລິບນີ້ກໍລາທ່ານຜູ້ຊົມໄປກ່ອນ. ສະບາຍດີ.